အညာတစ်ခွန်းကပြကြဖို့စင်ပြောပြရရင်အာနာရှင်တော်လည်းရင်အမြင့်ဖြုတ်ဖို့မြင်တော်တော်ကပြည်သူများညီညွတ်လို့ပင်ဖတ်စစ်တော်လည်းရင်ထပါလိမ့်မယ်တင်ဖတ်ရပြည်တော်စုရဲ့ရှိပြီဖတ်ရယူနစ်စနစ်တစ်ခုပေါ်ပေါက်လာမှာဒီကံတွေပင်ပြချောင်းကုန်စင်အညာတစ်ခွန်းချုပ်တို့ညာနေတီတဝါဆွေရေမေးလိုက်တန်တွေအော်ကျမ်းမကြပါရဲ့လို့ခွန်တုံပြန်မလေးအညာရဲ့ဌာနေအာတင်းငါနေငါရှိကိုပေါင်းဆောင်ပြီးတိုင်မလေးအညာနေမတော်မြာနေငွေတဝေဝေဖက်ဒရယ်ခေကိုရောက်ချင်လို့နေစိတ်ဆော်လို့လာနေရဲရင်နေကြပုံများစကစရီအဖို့သူတို့ပြောသလိုပဲလက်ချင်ရင်တောင်ခေါင်းမပြွင့်ပါဆိုသလိုပါပဲတော့လုံခဲ့တဲ့တစ်နှစ်ကျော်ကာလကိုတောင်ပြန်သတိရမိပါလေရဲ့တော့သပိတ်ခေါင်းဆောင်တွေဒီမိုကရေစီလှောက်ရှားသူတွေခမအပြင်းမထွက်ရဲထိုက်ရင်တောင်ခိုးကြောင်ခိုးဝဲနေရအတီမဲ့ပြီးကြီးလန့်စာစားနေရတဲ့ဘဝပေါ့အခုတော့ဒါတွေပုံမြင်တပုတ်ဖြစ်သွားခဲ့ပါပြီတော့တော်လိုက်ကာလတနစ်ကျော်ခဲ့တဲ့နောက်မှာတော့အညာမြေမှာအပြင်းမထွက်ရဲလမ်းမပေါ်မှာလက်ရလက်ရမလုံရဲတော့တဲ့သူတွေကဘယ်သူတွေလဲဆိုတာလဲပြင်းမှာတိုင်တန်းနဲ့သွားတယ်လို့ထင်ရှားနေပါပြီတော့ထင်ရှားနေပါပြီအဲအဲ့ဒါလုံးဆက်တွေပါပြိတ္တကြီးရဲ့ဆိုပြီးညင်းအောင်မလို့လားရတယ်လေလက်တွေ့အဖြစ်အပျက်တွေကြည့်ပြီးမှပြောကြတာပေါ့အညာတနယ်လုံးကိုထောင်ထဲထည့်ဖို့ဆိုတဲ့အကြံစိုးနဲ့မုံရွာမြို့နယ်တာစီရွာနာမှာအချင်းထောင်ဆောက်ဖို့စူးစမ်းနေတဲ့အချင်းဦးကြီးကအင်ဂျင်နီယာဗိုလ်ကြီးခင်ဗျာတော့အညာ PDF တွေလက်ထဲမှာကြက်ကလေးငှက်ကလေးမိတယ်လို့ခွိကနေအဖမ်းခံလိုက်ရပါပြီတော့အမေအင်တာဗျူးတွေဖြေနေလိုက်တာများအပိုးကိုကျိုးလို့စစ်ကောင်စီတောက်တိုင်တွေခမသွားခြင်းနိုင်သွားမရလာခြင်းနိုင်လာမရတဲ့နေရာတွေအညာမြေမှာပုံများတဲ့များလာပြီဆိုတာသက်သေပြနေပါပြီတော့ဒါရင်ကယူလားငုံရွာမြို့နဲ့ညောင်ပြူပင်ရွာမှာလဲစခန်းထဲကနေဘာမှမဝေးတဲ့ဈေးဘက်ကိုအရက်ဝက်နဲ့ခိုးထွက်ပြီးဈေးလာဝယ်တဲ့စကစရဲသားနှစ်ယောက်လဲ CCTV ကတ်ထားတာချက်တောင်မှတရင်အချက်လက်အရမြင်နဲ့မုံရွာ PDF တွေလက်ချက်နဲ့ရုံနံနှစ်ပါးပျော်ပွဲစားထွက်သွားရရှာပါရောလားသူကြီးသာလို့ဆိုတနတ်နှစ်လက်တောင်ပလိုက်သေးတော့အခုလိုဒါနပြုသမျှကြောင့်ဖြစ်လျာဘဝစကစလက်အောက်ခံမဖြစ်ပါစေကြောင်းဆုတောင်းပေးလိုက်ပါတော့အဲနောက်တစ်ရက်မှလည်းမုံရွာဘောရီတထောင်မှာတာဝိုင်းစောင့်နေတဲ့ရောင်မကဲကိုလည်းမုံရွာ PDF ကလည်းအရှင်လက်လက်လက်ရခမ်းမိခဲ့ကြောင်းပရင်းကောင်ရရှိပြန်ပါလေတော့အဲကိုငင်းဆောင်တို့နည်းနည်းငင်းကြပါလေဘိုးကြီးအောင်ကိုကိုနဲ့တပည့်တသားတယောက်ဆိုင်ကယ်တစ်စီးနဲ့ခိုးကြောင်ခိုးဝက်စက်ကြီးကောက်ထွက်လာတာကိုသတင်းရကြိုတင်ဆောင်ဆိုင်ပြီးတီတုမဟာမိတ်ပူးပေါင်းအဖွဲ့တွေကပြင်းထည့်လိုက်တာဘာကရောသူ့တပည့်တသားရောအနှိမ့်စာသဘောနဲ့ကိစ္စချောသွားပြီးအတော်တလက်ရရှိခဲ့ပါတော့အရင်တုန်းကသူတို့ပြောခဲ့တဲ့စကားကိုအခုတော့အညာသူရဲကောင်းတွေကပြောနေရပြီပေါ့တော့။ဘာလဲ?လမ်းမထွက်လို့ဖြစ်တာပါ။လမ်းမမထွက်ပဲကိုယ်တက်သေးကိုနေရင်ဘာမှမဖြစ်ဘူးဆိုတာပါပဲ။အခုတော့ဓာရင်မကတော့ပါဘူးတော့။ကိုယ်တက်သေးကိုနေရင်တောင်ကောင်းငင်ကပြန်ဝဲလာမယ်။
ว่าเหงาอันนี้เบียงเงาตัวยังงูจังเลยยาวเลยสักกะสักอีกตัวอันยามีฮะกันจะมาก็พันเดียมาก็ทุ่นนักเขี่ยลุดยังยากันพี่พี่นี่แกว่าไปโตพี่นี่แกว่าไปดารีฮะอันยามีเอ๋ตีรอวิ่งกันอาสาพี่ตัวเสกกองสีเนี่ยอ่ะป้องบ่าดังตันนี่ตัว เล็กเพียงดังกองมือวิ่งมาเรียสุดเลยจะเป็นไงอ่ะสองตาเล็กเชื่อปากโตดาวิเม่สักกะสักกูเลยเชื่อจะรู้ไม่ยาวอ่ะอ่ะเช่นนี้สิมามาเดียร์เราไม่ใช่วูสูบีมาเดียร์อายะตาริกูตับเช็ดอ่ะพันซีร่าลูดาใจนู่ดาอยู่อะไรกูอาจจะไม่พิคดาเลยตู้ลูกกอลูมาคุยเล่าสั่งเลยเจ้าตลอดกาเลยวันละมาตัวจะกับบุ้งมือจีเอ็มมาเมื่อเช้า พี่ขั้วจีจันวิทย์ทับยี่จ่ายอะไรไม่好啦ตัวเราเก่าจังยี่อะไรมาทำอะไรไม่好啦ทุ่งตงดูนิ่มอยู่ฮันเนี่ยจินตงมาเลยเข้าไปแล้วทุ่งตงดูนิ่มอยู่ฮันกูจินตงไรจ้าตอนนี้กาเวมาเรียยี่เลี้ยงไต่ไปมานอกจากงานนี้แล้วเนี่ยจีเนี่ยทุ่งไปไรจ้ากูรู้กูทุ่งไม่รู้สังอาเยาเราสมองตงตัวดีแต่เลยกูรู้กูทุ่งอะไร ทุ่งดูเลยป้าดลามดีบ้างเนาะไอ้รามโยทุ่งก็เนาะอาเปียมาเลยกูจีกงแต่ด่าเลยเนี่ยรามมาเลยเนาะสั้นๆปีเปียอย่างเนาะอันนี้ฟังดูจะปังสุดฮะแต่พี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 ่ลาวิ่งอยู่เจ้าอย่ามาบ้าโตแต่พ่อเนี่ยแต่พ่อใช้เส้นมีมีนี่นี่นี่เนี่ยแต่ดิ้งอัศเลดุยพลายบีแต่พ่อวินิจัดเลยทุ่งจ้าจ้ากะมารยาเยเลจวนไต่ไปมา ยังกงกันยังบังกูซาเลอ้าวที่อ้าวยังก็จะเผยวันนี้บ้าอันนี้ดีด้ากูลายเอาผู้วางไต่เผยวันนี้จ้าละบ้าเว้ยแต่แกกูจีนุจีอาปังซีมูเวงกูคงอยู่บ้าเลยโตท้องจะใจเมื่ออันนี้จะคุยมาไต่เผยหรือยินชันในเจ็บที่จอลันยี่เย่บอกเลยอัตตุเลยเป็นสัตว์รีเนียเจ้าบ้าโต เสกองสีตะเผยไปกูเลยนิ้วยงเนี่ยต้องเป็นเชลินในนี้จะพิบารีโตดีโลสั่นเลยใจเผยวันไหนมึงเนี่ยอันยาปีดูเรียนเหนียวเลยเนี่ยอันยาเฟดเรย์ยูนิตคุกเข็ดที่ทางไหนมึงไหนงาว่างาปีดูเรย์ปีป้ายาวปีดูเรย์เนี่ยเนี่ยงวยอาลูอาปูปังป่าวเวนไปจ้าวอุ้งโลที่นี่อะไรอันจริงจริงแต่จงโน้ตสมุทรที่ไรยาวอะไรโต Nhà phải trẻ, áo nhạc. Chúc cho công sinh em nhạc.